ሰላም ሰላም፣ እንዴት ናችሁ? ዛሬ የምናየው ከሀ እስከ ፐ ያሉትን የአማርኛ ፊደላት ነው። ሀ ሁ ሂ ሃ ሄ ህ ሆ ለ ሉ ሊ ላ ሌ ል ሎ አመርሃ ሀ አሊታ ሀ ሀ ኢንሀ አመርሃ ነው። ነገር ግን ድምፁ ያው ዘሰም አንድ አይነት ነው ከሀ ጋር። ሀ ሁ ሂ ሀ ሄ ህ ሆ መ ሙ ሚ ማ ሜ ም ሞ ሰ ነው። ሱ ሲ ሳ ሴ ስ ስ እንደዚህ ነው የሚጻፈው። ሶ ረ ሩ ሪ ራ ሬ ር ሮ በድጋሚ ሰን እንጽፋለን። ድምጻቸው አንድ ነው ግን አጻጻፋቸው የተለያየ ነው። ሰ ሱ ሲ ሳ ሴ ስ ሶ ሸ ሹ ሺ ሻ ሼ ሽ ሾ ቀ ቁ ቂ ቃ ቄ ቅ ቆ በ ቡ ቢ
ባ ቤ ብ ቦ ተ ቱ ቲ ታ ቴ ት ቶ ቸ ቹ ቺ ቻ ቼ ች ቾ ነ ኑ ኒ ና ኔ ን ኖ ኘ ኙ ኚ ኛ ኜ ኘ ኞ አ ኡ ኢ አ ኤ እ ኦ ወ ው ዊ ዋ ዌ ው ው ዘ ዙ ዚ ዛ ዜ ዝ ዞ ዠ ዡ ዢ ዣ ዤ ዥ ዦ የ ዩ ይ ያ የ የ ዮ ገ ጉ ጊ ጋ ጌ ግ ጎ ጠ ጡ ጢ ጣ ጤ ጥ ጦ ጨ ጩ ጪ ጫ ጪ
ጮ ከ ኩ ኪ ካ ኬ ክ ኮ። ሀ ሁ ሂ ሃ ሄ ህ ሆ። ደ ዱ ዲ ዳ ዴ ድ ዶ። ጀ ጁ ጂ ጃ ጄ ጅ ጆ። አ ኡ ኢ አ ኤ እ ኦ ጸ ጹ ጺ ጻ ጼ ጽ ጹ። አሁንም በተመሳሳይ ጸን እንደግማለን። ጸ ጹ ጺ ጻ ጼ ጽ ጾ። ይሄና ጸ ይሄ ጸ እና ይሄ ጸ ተመሳሳይ ድምጽ ነው ያላቸው። ይሄኛው አንድ ናቸው። ይሄና ይሄ አ እና እዚህ ጋር ቀደም የጻፍነው አ ተመሳሳይ አ ናቸው። አገባባቸው ይለያያል። በቀጣይ ስንማር እናያቸዋለን። ፈ ፉ ፉ እግሩ ወረድ ይላል። ፊ ፋ ፌ ፍ ፉ። ጰ ጱ ጲ ጳ ጴ ጵ ጶ። ፐ ፑ ፒ ፓ ፔ ፕ
ፖ በቀጣይ አቦጊዳን ከመጀመሪያው እስከ መጨረሻው እናያለን። ፓ ፑ ሂ ሃ ሄ ህ ሆ ለ ሉ ሊ ላ ሌ ል ሎ አመርሃ ነው። ነገር ግን ድምፁ ያው ተሰም አንድ አይነት ነው ከሃ ጋር። ሃ ሁ ሂ ሃ ሄ ህ ሆ መ ሙ ሚ ማ ሜ ም ሞ ሰ ይህ ሰ ነው። ሱ ሲ ሳ ሴ ስ ስ እንደዚህ ነው የሚጻፈው። ሶ ረ ሩ ሪ ራ ሬ ር ሮ በድጋሚ ሰን እንጽፋለን። ድምጻቸው አንድ ነው ግን አጻጻፋቸው የተለያየ ነው። ሰ ሱ ሲ ሳ ሴ ስ ሶ ሸ ሹ ሺ ሻ ሼ ሽ ሾ ቀ ቁ ቂ ቃ ቄ ቅ ቆ በ ቡ ቢ ባ ቤ
ብቡ ተ ቱ ቲ ታ ቴ ት ቶ ቸ ቹ ቺ ቻ ቼ ች ቾ ነ ኑ ኒ ና ኔ ን ኖ ኘ ኙ ኚ ኛ ኜ ኘ ኞ አ ኡ ኢ አ ኤ እ ኦ ወ ው ዊ ዋ ዌ ው ው ዘ ዙ ዚ ዛ ዜ ዝ ዞ ዠ ዡ ዢ ዣ ዤ ዥ ዦ የ ዩ ይ ያ የ የ ዮ ገ ጉ ጊ ጋ ጌ ግ ጎ ጠ ጡ ጢ ጣ ጤ ጥ ጦ ጨ ጩ ጪ ጫ ጪ
ጭ ጮ ከ ኩ ኪ ካ ኬ ክ ኮ ሀ ሁ ሂ ሃ ሄ ህ ሆ ደ ዱ ዲ ዳ ዴ ድ ዶ ጀ ጁ ጂ ጃ ጄ ጅ ጆ ግመን እንጽፈዋለን። አ ኡ ኢ አ ኤ እ ኦ ጸ ጹ ጺ ጻ ጼ ጽ ጹ። አሁንም በተመሳሳይ ጸን እንደግማለን። ጸ ጹ ጺ ጻ ጼ ጽ ጾ። ይሄና ጸ ይሄ ጸ እና ይሄ ጸ ተመሳሳይ ድምጽ ነው ያላቸው። ይሄኛው አንድ ናቸው። ይሄና ይሄ አና ጋ ቀደም የጻፍ ነው አ ተመሳሳይ አናቸው። አገባባቸው ይለያያል። በቀጣይ ስንማር እናያቸዋለን። ፈ ፉ ፉ እግሩ ወረድ ይላል። ፊ ፋ ፌ ፍ ፎ ጰ ጱ ጲ አ ጴ ጵ ጶ። ፐ ፑ ፒ ፓ ፔ
ፍ ፖ። በቀጣይ አቦጊዳን ከመጀመሪያው እስከ መጨረሻው እናያለን። ስለተከታተሉ እናመሰግናለን። ሰላም ሁኑ። ቻው።